မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစꩻ ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာꩻ သေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏမင်္ဂလာဒျာႏသွူဩ။ နေင်ႏ 1385 ဗာႏ ဝါခေါင်ချန် 7 နီꩻ၊ ခရစ်နေင်ႏ 2023 ဗာႏ ဩဂုတ်လာ 23 နီꩻ မွူးနီꩻဗုဒ္ဓဟူး မွူးဟာခုံ ဟိမ်ခွါရျူႏခိန်ႏ အဝ်ႏခမ်းသားငဝ်း သေသင်သတင်ꩻ တလီလောင်းခရပ်ရဲဉ်ႏကို အီႏဒေါ့ꩻနယ်ယင်း ခမ်းသားငဝ်းကလꩻလွဉ်ဒါႏ ပအိုဝ်ႏဒေသသတင်ꩻတွမ်ႏ ခမ်းကိုခမ်းထန်သတင်ꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ လွေꩻမာꩻမတ်ပုံတင် တောင်မိုင်လွို သီသဲင်ကို လဝက ရွုမ်ꩻနဝ်ꩻ ကွီတမွိုးလွေꩻရန် ခမ်းသားထျꩻ အဝ်ႏရိုꩻနုဲင်းနဝ်ꩻသတင်ꩻ၊ တယင်းဝေင်ꩻကို ကအဝ်ႏလွေꩻဒါႏ ခဲကျောင်ꩻကို လိုꩻမူႏပေႏတဖြာꩻ ထိုမားထိုꩻသတင်ꩻ၊ ဖေႏလွေꩻ PDF အစွိုꩻဖုံႏထျꩻ တွိုက်ꩻခါအီတာႏ ဒရုန်းထကျောင်ꩻပေႏ အဆွိုင်ꩻ 400 လွိုတဲ့ NUG ဒေါ့ꩻသတင်ꩻတွမ်ႏ သဝင်ꩻစာခရာသတင်ꩻအလင်ဖုံႏထွူ အီႏခြုဲင်းနယ်လွေꩻပဝ် ဝွေꩻသီး နဲင်ႏငံႏရေꩻထဲ့ သွံခမ်းကို မာꩻကွင်ခမ်းသားမဲ့နားအတာႏ အာဏာဗွေႏသီး တဲနယ်ဖရာꩻရောမ်ဖြုဲင်နဝ်ꩻသွူ။ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတသင်ဗာႏ ပအိုဝ်ႏခွိုꩻနီနားအတာႏ ဗွေႏဖေႏမဲ့ ဗွေႏဖေႏနာꩻ နီတာ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုသက်ဗာႏ ပအိုဝ်ႏဘဝနီနားအတာႏ။ လွေꩻမာꩻမတ်ပုံတင် တောင်မိုင်လွို သီသဲင်ကို လဝက ရွုမ်ꩻနဝ်ꩻ ကွီတမွိုးလွေꩻရန် ခမ်းသားထျꩻ အဝ်ႏရိုꩻနုဲင်းနဝ်ꩻသတင်ꩻ၊ သီသဲင်ဝေင်ꩻနယ်ႏကို ဒေသခမ်းသားဖုံႏ မိဉ်ႏလွဉ်မာꩻမတ်ပုံတင် တောင်မိုင်လွိုနဝ်ꩻ စဲ့ꩻကောင်စီစူဆလ လဝက ရွုမ်ꩻဝွန်ထန်သားဖုံႏနဝ်ꩻ ခွန်ဟွိုက်လွေꩻထာꩻဖုံႏ အံႏလပ် ကွီတမွိုးလွေꩻရန်ဖုံႏ အဝ်ႏအကျောင်ꩻ သေထွာဗာႏနဝ်ꩻသွူ။ လွေꩻမာꩻမတ်ပုံတင် တောင်မိုင်လွိုသားအလောင်း ကောပ်ခွန်ဟွိုက်လွေꩻထာꩻဖုံႏ မိုတွမ်ႏစူ အင်တွယ်တဗာႏလွေꩻထာꩻဖုံႏ ကွီတမွိုးရန်ဖုံႏတဲင် ဒေသခမ်းသားဖုံႏနဝ်ꩻ မာꩻလွေꩻမတ်ပုံတင် တောင်မိုင်လွိုကျာꩻ မော့လွေꩻဗာႏအယပ်ꩻခုဲင်ႏဖုံႏအကျောင်ꩻ သေထွာဗာႏနဝ်ꩻသွူ။ မိဉ်ႏမဲဉ်လꩻ မတ်ပုံတင်နဝ်ꩻ ဖေႏဗာႏ 30000 40000 ရိုꩻနဝ်ꩻစ ခွေသွဉ်းထျꩻ သမ်ပါလွဉ်ဒျာႏ 15000 လွုမ်ꩻတွော့ꩻ လꩻတဝ်းအရိုꩻနဝ်ꩻစ ဒေါ့ꩻဟဝ်ဟဝ် အဝ်ႏလꩻငါလဲ့ ခွန်ဟွိုက်နေလို မိုလွေꩻကတွမ်ႏစူတဗာႏတဲ့ ဒေသခမ်းသားတဖြာꩻနဝ်ꩻ ရိုꩻနုဲင်းနဝ်ꩻသွူ။ သီသဲင်ဒေသကိုနဝ်ꩻ ပအိုဝ်ႏလိုꩻမျိုꩻဒျာႏ ကဲဉ်းအာအာလဲ့ ရွုမ်ꩻဝွန်ထန်ဖုံႏနဝ်ꩻ ကဲဉ်းအာအာထွာလွေꩻဒျာႏ မန်းဖုံႏတဲင် မိဉ်ႏလွေꩻသွူ အစိုႏရရွုမ်ꩻဖုံႏနဝ်ꩻ ခံႏဗာႏငါ ခွန်ဟွိုက်ထာꩻဖုံႏနဝ်ꩻမꩻ ဒေသခံပအိုဝ်ႏလိုꩻမျိုꩻဖုံႏနဝ်ꩻ တမဲဉ်လွေꩻတဝ်းရွုမ်ꩻဖုံႏ တမဲဉ်လွေꩻတဝ်းလဲ့ အဝ်ႏလွေꩻဗာႏဖုံႏလဲ့ အဝ်ႏအကျောင်ꩻ ဝွေꩻနဝ်ꩻ ဒေါ့ꩻသွုပ်နုဲင်းနဝ်ꩻသွူ။ ဒေသခံလိုꩻမူႏတဖြာꩻနဝ်ꩻလဲ့ရိုꩻ မဲဉ်လꩻမွိုင် ဖေႏလွေꩻဗာႏ တသီႏ နီဒေသဒျာႏ နီဝေင်ꩻဒျာႏလဲ့ ပါလွဉ်အံႏနွောင်ꩻလိုꩻနဝ်ꩻ သꩻဆာငါ ထွာသွူပအိုဝ်ႏနမ်းပဲင်ႏဒေသလဲ့ အဝ်ႏခံႏဗာႏဒျာႏ မန်းလိုꩻမျိုꩻတန်အံႏနွောင်ꩻ အဝ်ႏငမ်းဗာႏဒျာႏ ဝွေꩻသီးတဲ့ ဒေါ့ꩻနုဲင်းနဝ်ꩻသွူ။ လဝက ရွုမ်ꩻကို အွဉ်ႏနယ်အာဏာ ကွီလွေꩻရန်ဖုံႏ ခွန်ဟွိုက်လွေꩻ ခမ်းသားဖုံႏနဝ်ꩻ တဲစဲ့ꩻသိမ်ꩻအာဏာထွူ ယိင်းဟိုင်းလွိုလွဉ်အကျောင်ꩻ သီသဲင်ဝေင်ꩻကိုသားဖုံႏလဲ့ အဝ်ႏခံႏဗာႏအတွိုင်ꩻ ပအိုဝ်ႏအညာဒုံသားဖုံႏနဝ်ꩻ ယိင်းအဝ်ႏခံႏအာဗာႏအကျောင်ꩻ သေထွာဗာႏနဝ်ꩻသွူ။ တန်ယင်းဝေင်ꩻကို ကအဝ်ႏလွေꩻဒါႏ ခဲကျောင်ꩻ လိုꩻမူႏပေႏတဖြာꩻ ထိုမားသတင်ꩻ။ ဖြဝ်ꩻခမ်းအခဝ်ထင် တန်ယင်းဝေင်ꩻကို ကအဝ်ႏအုံဒါႏ သက် 14 နေင်ႏအရွယ် လိုꩻမူႏပေႏတဖြာꩻယို မကြာနီꩻ ဩဂုတ်လာ 21 နီꩻ မွူးယာခို 1 နာရီႏအခိန်ႏရပ်နဝ်ꩻ အဝ်ႏလွေꩻခဲကျောင်ꩻကျာꩻ ထိုမားထိုꩻအကျောင်ꩻ သေထွာဗာႏနဝ်ꩻသွူ။ ကထိုမားဒါႏ လိုꩻမူႏပေႏနဝ်ꩻ အုံအဝ်ႏခင်ႏလမ်း တန်ယင်းဝေင်ꩻ ရပ်ကွက် 5 နင်ꩻသဲင်ꩻလဝ် အမိဉ်ꩻကအဝ်ႏဒါႏ လိုꩻမူႏပေႏနဝ်ꩻသွူ။ ကရီးနီဖုံႏနဝ်ꩻ ပဝွေꩻအီႏသဲင်ꩻထဲ့ ဆုဲင်ꩻလမ်းလဲ့ အကုဲင်းသွုပ်ဒေါ့ꩻဟွိုန်ရီႏဖုံႏ မဟာနီꩻသွုပ်လွေꩻဝွေꩻဖုံႏနဝ်ꩻ ဗꩻတွိုႏက 3 နာရီႏ ဖုံႏအဝ်ႏနွို့ဒျာႏ ကွယ်ႏတွော့ꩻ တခွုမ်တဝ်းဖုံႏ တဆင်တွော့ꩻဖုံႏနဝ်ꩻ ပေ့သေခါလဲဉ်းတဲ့ ဗော့ရာႏနားဟွိုန်စု လိုꩻမူႏတဖြာꩻဒေါ့ꩻနုဲင်းနဝ်ꩻသွူ။ တန်ယင်းဝေင်ꩻကိုနဝ်ꩻ လိုꩻပေႏဖုံႏ မငျမမွိုင် အဝ်ႏထိုမားခွိုꩻခွိုꩻထာꩻဖုံႏ ဖြေꩻစကူကားလိုꩻသတင်ꩻဖုံႏယို အဝ်ႏဟွိုန်ဗာႏခွိုꩻခွိုꩻတဲင် ခိုလျားကိုငါအကျောင်ꩻ ဒေါ့ꩻရိုꩻသွုပ်ပါနုဲင်းနဝ်ꩻသွူ။ ပွိုင်းဝွို့တွမ်ႏ လိုꩻမူႏပေႏထိုမားကိစ္စယိုတဲင် အဝ်ႏတွိုင်ꩻဟွိုန်ခါ တန်ယင်းဝေင်ꩻကို ကအဝ်ႏဒါႏ ဌာနဆဲင်ႏရာႏတွမ်ႏ ရဲစခန်းဖုံႏအကျောင်ꩻ သေထွာဗာႏနဝ်ꩻသွူ။ ထွာစဲဉ်ႏပီလာကရီး ဇူလိုင်လာ ဒုတိယပတ်ကိုနဝ်ꩻလဲ့ လားရှိုးဝေင်ꩻနယ်ႏ နမ်းပေါက်ဒုံကို ကအဝ်ႏဒါႏ သက် 11 နေင်ႏအရွယ် လိုꩻပေႏတဖြာꩻနဝ်ꩻလဲ့ လွေꩻတီဖိုအကျာꩻ ထိုမားဗာႏဖိုအကျောင်ꩻ သေထွာဗာႏနုဲင်းနဝ်ꩻသွူ။ တွဲလွေꩻလိုꩻပေႏကတူႏကျောင်ꩻ အုပ်ဆရာမူႏယို အီႏတွိုင်ꩻလွေꩻဝေင်ꩻနယ်ႏ ပညာႏရေꩻသားထျꩻ ရိုꩻနုဲင်းနဝ်ꩻသတင်ꩻ။ ဖြဝ်ꩻခမ်းအခဝ်နဝ် ကိင်ꩻတွုံဝေင်ꩻနယ်ႏ အမက 6 ကျောင်ꩻအုပ်ဆရာမူႏနဝ်ꩻ တွဲလွေꩻလိုꩻပေႏကတူႏဖုံႏတဲင် ကျောင်ꩻသားမွိုးဖါဖုံႏနဝ်ꩻ အီႏဒင်ႏလွေꩻ ဝေင်ꩻနယ်ႏပညာႏရေꩻရွုမ်ꩻထျꩻအကျောင်ꩻ သေထွာဗာႏနဝ်ꩻသွူ။ ကျောင်ꩻအုပ်ဆရာမူႏ ဒေါ်လှလှနဝ်ꩻ တွဲလွေꩻလိုꩻပေႏကတူႏ ရင်းစွုမ်ႏဖြာꩻဖြာꩻနေအကျောင်ꩻ ကျောင်ꩻသားမွိုးဖါဖုံႏနဝ်ꩻ ရိုꩻနုဲင်းနဝ်ꩻသွူ။ ဩဂုတ်လာ 18 နီꩻ သောကျာနီꩻခိန်ႏ သက်လာ 9 နေင်ႏရပ် လိုꩻပေႏတဖြာꩻနဝ်ꩻ အမွိုးအွဉ်ႏလူထီကျာꩻ ခွိုင်လွေꩻဗာႏအကတူႏတဲင် အဆာငါသောင်ထာꩻနုဲင်းနဝ်ꩻမꩻ ထွိုင်ရီနဝ်ꩻ သေထွာဗာႏ ဆရာမူႏတွဲခါ အကတူႏနဝ်ꩻသွူ။ နဝ်ꩻမꩻ ကထွာမွိုးဖါဖုံႏ ထွိုင်ႏရီလွေꩻဆရာႏမူႏနဝ်ꩻ စောင့်မꩻ ကတူပထိုꩻနယ် သွီထန်ႏစွဉ်ႏနယ် အသီထိုꩻစွဉ်ႏနယ် ရီချာနုဲင်းနဝ်ꩻတဲင် တွမ်ႏကျောင်ꩻသားမွိုးဖါ အငဝ်းလွေꩻဝင်ꩻ ဗီဒီယိုဖိုင်နဝ်ꩻ ကျောင်ꩻသားမွိုးဖါတဖြာꩻ တွဲခါတဲင် စဲစ်စဲစ်လွေꩻ အွန်လိုင်းလောင်းနဝ်ꩻသွူ။ ကတွဲလွေꩻဗာႏ ကျောင်ꩻသားပေႏကတူဖုံႏနဝ်ꩻ ကောပ်ရိုက်တဝ်းစူမီႏတွော့ꩻ တွဲလွေꩻဗာႏအကျောင်ꩻ သေထွာဗာႏနဝ်ꩻသွူ။ ခံႏဗာႏတွဲဆာကတူ ကျောင်ꩻသားပေႏအမွိုးဖါဖုံႏနဝ်ꩻ ဖြွမ်းဗူႏဝင်ꩻတဲင် အီႏတွိုင်လွေꩻ ဝေင်ꩻနယ်ႏပညာႏရေꩻတာႏ အဝ်ႏပွိုင်ဆင်လွေꩻအကျောင်ꩻ သေထွာဗာႏနဝ်ꩻသွူ။ ဒီမော့ဆိုအခဝ်တွော့ꩻကို ကောပ်ခမ်းလော့ꩻထာꩻစွုမ်ႏနီꩻတဲင် လွေꩻချာငါအတာႏ အဝ်ႏထွာအယပ်ꩻအခုဲင်ႏသတင်ꩻ။ စောက်ꩻတနျာႏခမ်းနယ်ႏ ဒီမော့ဆိုအခဝ်တွော့ꩻဖဲ့ꩻ ဒေသကိုနဝ်ꩻ လစ်ꩻနီꩻဆွိုက်ကောပ်ခမ်း အဝ်ႏလော့ꩻတန်ထာꩻတဲင် ထီထင်ႏထီဗွေတဖူꩻကိုဖုံႏတွော့ꩻ ဒေသခံရပ်သားဖုံႏ လွေꩻချာငါအတာႏ အဝ်ႏထွာလွေꩻအယပ်ꩻအခုဲင်ႏဖုံႏအကျောင်ꩻ သေထွာဗာႏနဝ်ꩻသွူ။ တဖူꩻပေႏတဖူꩻတန်အလောင်းကိုဖုံႏနဝ်ꩻ ကောပ်ထီဖုံႏ အဝ်ႏယွိုင်းအဝ်ႏဗွေထာꩻတဲင် အဝ်ႏဒုံကို လွေꩻထာꩻမာꩻဒုံလင်ဖုံႏ လွေꩻထာꩻမာꩻဒုံထန်ႏဖုံႏနဝ်ꩻ လွေꩻသဲင်ꩻတနီꩻချင်ႏစတလတဝ်းဒွုမ်တွော့ꩻ ထွာအီႏဗာႏအယပ်ꩻအခုဲင်ႏအကျောင်ꩻ ဒေသခံဖုံႏ ဒေါ့ꩻရိုꩻနေနဝ်ꩻသွူ။ ဟရဝ်ꩻလွေꩻထာꩻမာꩻသီးဗူးဒုံဖဲ့ꩻတဲ့ တွိုႏဒုံထျꩻနဝ်ꩻ ကားတဖူꩻတလတဝ်း ထီဖုံႏအဝ်ႏဗွေတဖူꩻတွော့ꩻ ပျန်သဲင်ꩻချာဗာႏယင်းဒျာႏ ဗော့အပုင်ယိုနဝ်ꩻ တနီꩻနီနီꩻကို ရထီတအီႏယွမ်လင်ချာပုင်တအဝ်ႏတဝ်း ထာꩻမာꩻတဲ့ အီႏကိုက်သွူစွုမ်ႏနီꩻနီꩻအကျောင်ꩻ ဒီမော့ဆိုအခဝ်တွော့ꩻ ဒေသကိုဒုံသားတဖြာꩻ ဒေါ့ꩻရိုꩻနေနဝ်ꩻသွူ။ ကထွာနုဲင်းယိုနဝ်ꩻ ထီလွေꩻအီႏတာႏတဖူꩻသွင်ဖုံႏအကို ကောပ်ထီမောင်းရောင်ဖုံႏတအဝ်ႏတဝ်းတဲင် ခမ်းကယိင်းလော့ꩻတဖူꩻကိုဖုံႏနဝ်ꩻလဲ့ ထီဖုံႏယိုကယိင်းထင်ႏအကျောင်ꩻ သေထွာဗာႏနဝ်ꩻသွူ။ နဝ်ꩻလွုမ်ꩻတကာႏတဝ်း စောက်ꩻတနျာႏခမ်းကိုနဝ်ꩻ ကောပ်ခမ်းအဝ်ႏလော့ꩻတန်ထာꩻစွုမ်ႏနီꩻတဲင် ချို့ꩻရိုက်ရေꩻသွိုက်ခြံဖုံႏအကို ကချို့သေခါဒါႏ ထမွိုးထပေႏဖုံႏယိုလဲ့ ကိုက်ပျင်ထိုꩻဗာႏအတွိုင်ꩻ လွေꩻချာငါတာႏတဖူꩻဖုံႏယိုလဲ့ ကိုက်ပျင်မုꩻဖုံႏ ထီဗွေမုꩻဖုံႏယို အဝ်ႏထွာလွေꩻအကျောင်ꩻ သေထွာဗာႏနေနဝ်ꩻသွူ။ စဲ့ꩻကောင်စီရုံႏအဝ်ႏရာႏ နေပြည်တော်ကို တွိုက်ပွယ်ꩻထွာလွေꩻအဝ်ႏအကျောင်ꩻ စဲ့ꩻကောင်စီဝုန်းခမ်းသတင်ꩻ။ စဲ့ꩻကောင်စီချို့ရုံႏခင်ႏလမ်း နေပြည်တော်ကောင်စီဟံႏနယ်ႏ ပျဉ်းမနားကို တွိုက်ပွယ်ꩻဖုံႏအဝ်ႏထွာလွေꩻဗာႏမွေးအကျောင်ꩻ စဲ့ꩻကောင်စီဖဲ့ꩻ ဒေါ့ꩻခွင်ꩻအဝ်ႏသား ဗိုလ်ချုပ်ဇော်မင်းထွန်းနဝ်ꩻ ဒေါ့ꩻလွေꩻ ဩဂုတ်လာ 22 နီꩻ မဟာနီꩻ သတင်ꩻကြားသျင်ꩻပွယ်ꩻ နေပြည်တော်ကိုကျာꩻနဝ်ꩻသွူ။ စဲ့ꩻကောင်စီဖဲ့ꩻ အသီထိုꩻတခွိုင်းမုဲင်တွမ်ႏ အခေႏနေႏဖုံႏအဝ်ႏနုဲင်းမုဲင်နဝ်ꩻ တဒေါ့ꩻပါတဝ်းနဝ်ꩻသွူ။ ပျဉ်းမနားဝေင်ꩻနယ်ႏ ဗိုလ်မတန်တောင်ထျꩻတွမ်ႏ ဗော့ရာႏဒုံဖုံႏအထျꩻ စဲ့ꩻကောင်စီတပ်စခန်းဖုံႏယို ဩဂုတ်လာ 10 နီꩻဗာႏ 13 နီꩻ တန်တောင်ဖဲ့ꩻထင်ႏ အထူꩻဒေသ NTDF စွိုꩻတွမ်ႏ ဖုဲင်ခွန်တစ်ကျိတ် 1004 PDF စွိုꩻ ဆွန်ꩻစူဝင်ꩻတဲင် တွိုက်ခါလွေꩻအကျောင်ꩻ NTDF စွိုꩻနဝ်ꩻ ဩဂုတ်လာ 15 နီꩻခိန်ႏ ထေꩻပျန်ခါလိတ်နုဲင်းနဝ်ꩻသွူ။ အမျိုးသားဖြွမ်းဗူႏရေꩻအစိုးရ NUG ကာကွယ်ရေꩻဝန်ထမ်းဌာနတဲ့ပါ အွော့ꩻဝန်လွေꩻဒါႏ စဲ့ꩻကောင်စီအစွိုꩻဖုံႏနဝ်ꩻ အွော့ꩻဝန်ရေꩻတဖူꩻ စဲ့ꩻရေꩻဖုံႏနဝ်ꩻ ဖေႏကတွိုႏလွေꩻ နေပြည်တော်တာႏ အင်မော့ခါနုဲင်းနဝ်ꩻတွော့ꩻ အဝ်ႏတွိုက်ခါလွေꩻအကျောင်ꩻ ရိုꩻခါနုဲင်းနဝ်ꩻသွူ။ နေပြည်တော်နဝ်ꩻ ထွာလွေꩻ စဲ့ꩻကောင်စီချို့ခါရုံႏခင်ႏလမ်းတဲင် ဝေင်ꩻနွို့ဝေင်ꩻထန်ႏဖုံႏနဝ်ꩻ အဝ်ႏစဲစ်ဆေꩻထွမ်ႏသောက်ခြေင်းလွေꩻထာꩻဖုံႏ ဝေင်ꩻကိုအရေꩻတန်ခင်ႏလမ်းဖုံႏအကို စဲ့ꩻကောင်စီအလိုꩻဖုံႏ အဝ်ႏထူႏလွေꩻလိုမ်းဗဉ်ႏရေꩻဖုံႏအကျောင်ꩻ သေထွာဗာႏနဝ်ꩻသွူ။ မူဆယ်ဝေင်ꩻကို စဲ့ꩻကောင်စီသီး ဖေႏဒင်ႏသွင်ꩻတဝ်းဒွုမ် စက်သွုံꩻနမ်းမန်ꩻဖုံႏတဲင် ပေ့ꩻထိုꩻဗာႏဆဲင်ႏဖုံႏသတင်ꩻ။ ဖြဝ်ꩻခမ်းနယ်ႏအခဝ်ထင်ꩻ မူဆယ်ဝေင်ꩻကိုနဝ်ꩻ စဲ့ꩻကောင်စီသီး ပေ့ꩻရဲသေခါ ဒင်ႏသွင်ꩻစက်သွုံꩻနမ်းမန်ꩻဖုံႏတဲင် မူဆယ်တွမ်ႏ 105 မဲင် ကုန်သွယ်ရေꩻသွုံꩻကိုဖုံႏကအဝ်ႏဒါႏ စက်သွုံꩻနမ်းမန်ꩻဆဲင်ႏဖုံႏနဝ်ꩻ ကောပ်နမ်းမန်ꩻဖုံႏလို့ထိုꩻတဲင် ဆဲင်ႏဖုံႏယိုလဲ့ ပေ့ꩻထိုꩻဗာႏအကျောင်ꩻ သေထွာဗာႏနဝ်ꩻသွူ။ မူဆယ်ဝေင်ꩻကိုနဝ်ꩻ ဩဂုတ်လာဆန်အခိန်ႏကာႏ စက်သွုံꩻနမ်းမန်ꩻဖုံႏယို အဝ်ႏလို့လွေꩻထွူ အဝ်ႏသွုံꩻလွေꩻဗာႏဒျာႏ အဝ်ႏခဲခမ်းကို ကဒင်ႏပသာဒါႏ စက်သွုံꩻနမ်းမန်ꩻဖုံႏလွုမ်ꩻနဝ်ꩻသွူ။ ကွဲးတွော့ꩻ ဆဲင်ႏဖုံႏကိုနဝ်ꩻ အဝ်ႏဖြေꩻစဗာႏကွိုꩻ ခဲခမ်းကပသာဒါႏ စက်သွုံꩻနမ်းမန်ꩻဖုံႏလွုမ်ꩻလဲ့ စဲ့ꩻကောင်စီဖဲ့ꩻနဝ်ꩻ အဝ်ႏခဲခမ်းကပသာလွဉ်ဒါႏမုꩻဖုံႏယို ထိန်ꩻချုတ်ပေ့ꩻရဲခါပါယင်းတဲင် ဝွေꩻသီးမိဉ်ႏခွင်ꩻပြုချာယင်းမꩻ ဒင်ႏသွင်ꩻဖြေꩻစခွင်ꩻလချာအကျောင်ꩻ ဒေသခံဖုံႏ ဒေါ့ꩻရိုꩻချာလꩻ သေထွာဗာႏနဝ်ꩻသွူ။ မဟာနီꩻနဝ်ꩻ 105 မဲင်ဖဲ့ꩻနဝ်ꩻတဲ့ အဝ်ႏခဲဖဲ့ꩻလွဉ် စက်သွုံꩻနမ်းမန်ꩻကားတဆွိုင်ꩻ အဝ်ႏလွဉ် အလွိုအဝ်ႏကျဉ်သန်းကျော့ဖဲ့ꩻလွဉ် ဆဲင်ႏကို ဝွေꩻသီးကအဝ်ႏစဒါႏ နမ်းမန်ꩻအရောင်ႏဖုံႏနဝ်ꩻတဲ့ အရောင်ႏဗွာတန်ဒျာႏတဲ့ မူဆယ်ဝေင်ꩻခမ်းလိုꩻခိုတဖြာꩻ ဒေါ့ꩻရိုꩻနေနဝ်ꩻသွူ။ ဒင်ႏသွင်ꩻခဲခမ်းနမ်းမန်ꩻတလတဝ်း ဆဲင်ႏဖုံႏကဲဉ်းအာအာနဝ်ꩻ ကောပ်နမ်းမန်ꩻဖုံႏလို့ထိုꩻတဲင် ပေ့ꩻထိုꩻဗာႏဆဲင်ႏဖုံႏယို ညလဲဉ်းတပတ်လွိုအကျောင်ꩻ သေထွာဗာႏနဝ်ꩻသွူ။ စဲ့ꩻကောင်စီသီးနဝ်ꩻ ဒင်ႏသွင်ꩻဖြေꩻစ ခဲခမ်းကပသာဒါႏ စက်သွုံꩻနမ်းမန်ꩻဆဲင်ႏဖုံႏနဝ်ꩻ မူဆယ်ဝေင်ꩻကို အဝ်ႏသွံဆဲင်ႏတွမ်ႏ 105 မဲင်ကိုနဝ်ꩻ အဝ်ႏနီဆဲင်ႏလွုမ်ꩻအကျောင်ꩻ ဒမ်ကိုစက်သွုံꩻနမ်းမန်ꩻဆဲင်ႏ၊ BOC စက်သွုံꩻနမ်းမန်ꩻဆဲင်ႏ၊ သုသန်စက်သွုံꩻနမ်းမန်ꩻဆဲင်ႏ၊ ဖူးမဲတ်စက်သွုံꩻနမ်းမန်ꩻဆဲင်ႏတွမ်ႏ အတောကစက်သွုံꩻနမ်းမန်ꩻဆဲင်ႏ စစွဉ်နမ်းမန်ꩻဆဲင်ႏအလင်လင်ဖုံႏယိုနဝ်ꩻ တွိုႏဟန်ႏနီꩻ အဝ်ႏပေ့ꩻသေခါဗာႏနေကအကျောင်ꩻ သေထွာဗာႏနေနဝ်ꩻသွူ။ တွိုက်ခါအီတာႏ ဒရုန်း ထာꩻကျောင်ꩻပေႏအစွိုင်ꩻ 400 လွိုတဲ့ NUG ဒေါ့ꩻသတင်ꩻ။ မန်းခမ်းစဲစ်စဲစ်ကိုကအဝ်ႏဒါႏ ကာကွယ်လွေꩻခမ်းသားတပ် PDF အစွိုꩻထျꩻ ဖေႏလွေꩻထွူလဲဉ်း တွိုက်ခါအီတာႏ ဒရုန်း ထာꩻကျောင်ꩻပေႏအစွိုင်ꩻ 400 လွိုအကျောင်ꩻ အမျိုးသားဖြွမ်းဗူႏရေꩻအစိုးရ ကာကွယ်ရေꩻဝန်ထမ်းဌာနနဝ်ꩻ ဩဂုတ်လာ 23 နီꩻခိန်ႏ ရိုꩻခါနုဲင်းနဝ်ꩻသွူ။ ကဖေႏထွူလဲဉ်းဒါ တွိုက်ခါအီတာ ဒရုန်း ထကျောင်ꩻပေႏဖုံႏယိုနဝ်ꩻ ထောက်လန်ထောင်ထွားအီ စဲ့ꩻကောင်စီ တွိုက်ခါရေꩻတွမ်ႏ ဖန်းဖြယ်ဝါဒဖုံႏတဲ့ အဝ်ႏမာꩻလွေꩻလဲဉ်းအကျောင်ꩻ ရိုꩻခါꩻနုဲင်းနဝ်ꩻသွူ။ ခမ်းထီတဖြုံႏလုမ်း ခလမ်စဲ့ꩻစဲ့ꩻအကို ခုမ်စူꩻခြိုင်းအွော့ꩻဝွန်လွေꩻသားအတာႏ တွိုက်ခါအီတာ ဒရုန်း ထကျောင်ꩻပေႏဖုံႏယို အရေꩻပါဒါ ခလမ်ကို အဝ်ႏပါလွေꩻအကျောင်ꩻ အွော့ꩻဝွန်ရေꩻအစွိုꩻသားဖုံႏနဝ်ꩻ ရိုꩻနုဲင်းနဝ်ꩻသွူ။ အာဏာရှင်စဲ့ꩻကောင်စီအလောင်း ခုမ်စူꩻခြိုင်းအွော့ꩻဝွန်လွေꩻသား ယဟန်ႏဖုံႏနဝ်ꩻ ထွင်ချာ မာꩻချာ တွိုက်ခါရေꩻတာ ဒရုန်း ထကျောင်ꩻပေႏတွော့ꩻ အဝ်ႏတွိုက်ခါချာလွေꩻသားဖုံႏလဲ့ အဝ်ႏအကျောင်ꩻ သေထွာဗာႏနဝ်ꩻသွူ။ ဘင်ဖေႏနာ ဘင်ဖေႏမဲ မီဒီယာ ယမ်ထိုတသင်ဗာႏပိုခွိုနီနာအတာ ဘင်ဖေႏမဲ ဘင်ဖေႏနာနီတာ ဘင်ဖေႏနာ ဘင်ဖေႏမဲ မီဒီယာ ယမ်ထိုတက်ဗာႏပိုဘဝနီနာအတာ။ ယိုတလဲ နီသွဉ်းသီး အီဒေါ့ꩻနယ်ဖေႏပါယင်း ရောမ်ဖြိုင်ႏကဏ္ဍတဲင် နီသွဉ်းသီးကအီဒေါ့ꩻနယ်ဒါ ရောမ်ဖြိုင်ႏမိဉ်ꩻနဝ်ꩻ ဝွေꩻသီးနဲင်ႏငံႏရေꩻ ထဲ့သုမ်ခန်ကို မာꩻကွင်ခမ်းသားမဲ့အတာႏ အာဏာဗွေသီး တဲချို့နယ်ဖရာꩻ အမိဉ်ႏလနုဲင်းနဝ်ꩻသွူ။ သိမ်ခမ်းထီအာဏာ စဲ့ꩻအွဉ်ငါ မင်းအောင်လှိုင် ကတဲချို့ဒါ မရဝိသယဖရာꩻရုပ်ထုတောတန် နေပြည်တော်ကိုယို ဝွေꩻသီးခမ်းထီအာဏာ ကထွိုင်လလွဉ်အခိန်ႏ 2 နေင်ႏခွဲလွို ဩဂုတ်လာ 1 နီꩻ ဒုတိယဝါချိုလဗွေနီꩻနဝ်ꩻ ဒင်လွေꩻဖရာꩻအနေႏကစါ ဗွင်လွေꩻဖေႏခမ်းသားလူအမျာ ခေါပ်ဝိုင်ခွင်နဝ်ꩻသွူ။ မင်းအောင်လှိုင် ကတဲချို့ဒါ မရဝိသယဖရာꩻရုပ်ထုတောတန်ယို ပလင်အထိုနဝ်ꩻ အဝ်ႏလွေꩻ 18 ပေ၊ ဖရာꩻနမ်းငဲန်တောအထို အဝ်ႏ 63 ပေ၊ ပလင်တောအထိုတွမ်ႏ နမ်းငဲန်တောအထိုယို အဝ်ႏလွေꩻ 81 ပေတဲင် ကမ်ဖါလောင်း လုံးတလင်ရုပ်ထုတောအကို ထွာအတန်သွတ်တွမ်ႏ ငဲန်တောအထိုသွတ်တဲ့ စဲ့ꩻကောင်စီသတင်ꩻမီဒီယာဖုံႏနဝ်ꩻ အဝ်ႏဖော်နယ်ခါꩻနုဲင်းနဝ်ꩻသွူ။ မန်းခမ်းထီကိုယို ထေရဝါဒဗုဒ္ဓဘာသာ အဝ်ႏလေတောင်ကယို အွဉ်နယ်နွောင်အီကမ်ဖါ မန်းခမ်းထီယိုနဝ်ꩻ ထာꩻယွမ်းအံကိုကွဲ ထေရဝါဒဗုဒ္ဓဘာသာယို ဖေႏကထွာထျꩻဗဟို တွမ်ႏရေꩻရွဲချက် ခမ်းထီတွမ်ႏကမ်ဖါတန်ယို ဖေႏကငိမ်ချမ်သာယာတဲင် တဲချို့ကိုကွဲလွေꩻတဲ့ မင်းအောင်လှိုင် ဒေါ့ꩻရိုꩻနုဲင်းနဝ်ꩻသွူ။ ကတဲချို့အွဉ်လဲဉ်းဒါ ဖရာꩻဖုံႏအကို ယမ်ဖေႏယင်းကထင်ရှာလွေꩻဝွင်နဝ်ꩻ တွမ်ႏရဲင်တွမ်ႏအာတွော့ꩻ သုင်လွေꩻထွူရွဉ်ပဉ်ပုမ်ပုမ်တဲင် ဝွေꩻမာꩻလွေꩻနဝ်ꩻ ထီဗာႏနဝ်ꩻသွူ။ တွမ်ႏသွီးတဗော့ဒါစူတွော့ꩻ ကတဲချို့ဒါဖရာꩻယို ခမ်းသားအမျာသီးနဝ်ꩻ ဝိုင်တဲ့ အလွိုအီတလွေꩻဝိုင်ထွာဗာႏတဝ်း ဝိုင်တဲ့ တမိဉ်ဝိုင်တဝ်း ခွေသက်မိဉ်ႏအဝ်ႏမွန်နေကအတွင် မင်းအောင်လှိုင် ကတဲချို့ဒါဖရာꩻယို အလွိုတဝိုင်ထွာတဝ်းဒျာႏရင်တဲ့ နေပြည်တော်ဝင် ဒေသခံတဖြာꩻနဝ်ꩻ ဒေါ့ꩻလွေꩻမီဒီယာကိုနဝ်ꩻသွူ။ ပွိုင်းဝွို့တွမ်ႏကတဲချို့ကိုကွဲဒါ မရဝိသယရုပ်ထုတောတန်ယို ထာꩻယူတွို့ စဲ့ꩻမန်းအွဉ်ငါသီး ထာꩻကျိုကထွာဒါ ကွတ်ကနန်ဖုံႏ အဝ်ႏအုံတခိုခါꩻနဝ်ꩻသွူ။ နဝ်ꩻမမိဉ်ႏထွာဗာႏယင်း ကတဲချို့ဖရာꩻအချက်အလက်ဖုံႏနဝ်ꩻ ရုပ်ထုတောအထွူယာခိန်ယို အဝ်ႏ 1782 တန်၊ ပလင်တောအထွူယာခိန် အဝ်ႏ 3510 တန်၊ ဖရာꩻရုပ်ထုတောတွမ်ႏ ပလင်တောအထွူယာခိန် လိုလိုခြွဉ် အဝ်ႏ 5292 တန်နဝ်ꩻသွူ။ ကနန်ယိုဖုံႏနဝ်ꩻ ဖေႏကအဝ်ႏကိုက်တဖြုံႏ မီးအွဉ်ခြွဉ်ဝွင်နဝ်ꩻ အဝ်ႏကွတ်ကနန်လွုမ်ꩻနဝ်ꩻသွူ။ ဆာကီယိုဟွန်ကတဲမ်းနယ်ဒါ ဖရာꩻပလင်တောအထို 18 ပေတွမ်ႏ ငဲန်တောအထို 63 ပေခြွဉ်ဝွင် အဝ်ႏ 80 ပေဖုံႏယိုတဲ့နဝ်ꩻ တွမ်ႏရုပ်ထုတောတန်တသွုပ်တဆွိုက်ချင် ကတဲချို့ဒါ ကျောက်စာရုံ လုံးဖရာꩻစေတီအဗာႏပေါင်နဝ်ꩻတဲ့ အဝ်ႏ 720 ဆူတဲ့နဝ်ꩻ ထွာကွတ်ကနန်ဖုံႏလွဉ်လွဉ်နဝ်ꩻသွူ။ တဲကချို့စပန်းနက်ဗာႏတွိုလွေꩻ ဒင်ဖရာꩻအနေႏကစါနဝ်ꩻ ကျာလွေꩻမွူးနီꩻပေါင် 1143 နီꩻထွူ ပင်ဗွေသင်္ဃာအပါပေါင် 900 ဒင်လွေꩻဖရာꩻအနေႏကစါတဲင် ထွာလွေꩻယင်းဒျာႏ ကွတ်ကနန်နဝ်ꩻသွူ။ အဝ်ႏနဝ်ꩻမ မရဝိသယကရိုဒါအမိဉ်ꩻယို မာနတ်မင်အနောင်အဆက် ရန်အန္တရာယ်အပေါင်ယို အောင်မြင်တော်မူဒါ ဗွေမျတ်ဖရာꩻ အဓိပ္ပါယ်လနုဲင်းနဝ်ꩻသွူ။ ကတဲချို့ဖရာꩻယို စဲ့ꩻမန်းအွဉ်ငါ မင်းအောင်လှိုင်နဝ်ꩻ ဝွေꩻသမဲင်ယို ဖေႏကအဝ်ႏကိုက်မိဉ်ႏဟဝ် အန္တရာယ်ကင်ထွူ ဖေႏကထွာခွန်သက်ထိုဆွာတွော့ꩻ မာꩻလွေꩻနဝ်ꩻ ထွာနွောင်အကျောင်ꩻ ထောင်ထွားသုံးသပ် နဲင်ႏငံႏရေꩻသားတဖြာꩻဒေါ့ꩻနဝ်ꩻသွူ။ ကရီခါ စဲ့ꩻအာဏာဗွေလီ တန်းရွှေစူကိုနဝ်ꩻလဲ့ ခမ်းထီဝေင်ꩻတန်ယို အဝ်ႏရန်ကုန်ခြိုက်လွေꩻနေပြည်တော်ထွူ နေပြည်တော်ဝေင်ꩻတန်ကိုနဝ်ꩻ တဲချို့လွေꩻဗာႏ ဥပ္ပါဒတန္တိစေတီတောတန်နဝ်ꩻသွူ။ ဥပ္ပါဒတန္တိစေတီတောတန်ယို တဲချို့စလွေꩻ ခရစ်နေင်ႏ 2006 ဗာႏ နိုဝင်ဘာလာ 12 နီꩻ ထွူဖြီစီလွေꩻ 2009 ဗာႏ မတ်လာခိန်ႏနဝ်ꩻသွူ။ ဥပ္ပါဒတန္တိကရိုဒါမိဉ်ꩻယို 16 ရာစု အစောကာလခိန်ႏ ပေါထန်လွဉ်ဒါ ဂါထာတပုဒ်ထွူ ခမ်းထီမိဉ်ႏကျုံႏမော့ꩻဖေႏဒုက္ခအခိန်ႏ ခမ်းလင်သားနွို့လွဉ်တွိုက်ခꩻခိန်ႏဖုံႏယို ကုဲင်ရွတ်ဗာႏဂါထာယိုတဲ့ သမဲင်ꩻပညာသျင်ꩻတွမ်ႏ လိတ်လုဲင်ꩻရေꩻရာႏ ကျင်ႏလဲပ်ဒါႏသားဖုံႏနဝ်ꩻ ဒေါ့ꩻရိုꩻနဝ်ꩻသွူ။ ဗွိုန်နုဲင်းနဝ်ꩻနေနေ စဲ့ꩻအာဏာႏဗွေႏလီ ဗိုလ်ချုပ်နေဝင်း စူကိုခိန်ႏနဝ်ꩻလဲ့ တဲႏချိုလွေꩻ မဟာဝိဇယစေတီတောႏ အဝ်ႏရွှေတကုန်းဖြာꩻ ဆꩻနဝ်ဖဲ့ꩻ ဝေင်ꩻရန်ႏကုန်ႏကိုနဝ်ꩻသွူ။ မိဉ်ႏထွားယင်းနဝ်ꩻ မဟာတန်မွေးငါ ဝိဇယထူႏချာႏအောင်ႏမျင်ႏမုꩻ အဓိပ္ပါယ်ႏလꩻနုဲင်းနဝ်ꩻသွူ။ မဟာဝိဇယစေတီတောႏယို တဲႏချိုစလွေꩻ ခရစ်နေင်ႏ 1980 ဗာႏ ဩဂုတ်လာ 27 နီꩻ ထွူ ဖြီႏစီလွေꩻ 1986 ဗာႏ မတ်လာ 4 နီꩻနဝ်ꩻသွူ။ ကွယ်ႏတဲင်တွော့ꩻ 1988 ဗာႏ သိမ်ꩻထူႏအာဏာႏ ခꩻသီလွေꩻ ကျောင်ꩻသား ခမ်းသားထီသားတွမ်ႏ ဗွေႏသံဃာႏတောႏသီးတဲင် လွိုဆန်လွေꩻ နေဝင်းအနေႏ ဖရာꩻနဝ်ꩻ ကောကဝိုင်ႏသား ဆေ့ꩻမွေးငါနဝ်ꩻသွူ။ နဝ်ꩻမꩻ စဲ့ꩻအာဏာႏဗွေႏတွိုင်ꩻယို မိဉ်ႏထွာလွꩻဒျာႏ မိဉ်ႏမဲဉ်တွင်ꩻ အွဉ်ႏကုဲင်ခါလွꩻဒျာႏ အမိဉ်ႏဟဝ်ပြုသာသနာႏမင်ꩻနုဲင်းနဝ်ꩻလဲ့ သမဲင်ꩻအဝ်ႏကုဲင်လွꩻဒျာႏ တိက်နျꩻမာꩻသီအာငါ ခမ်းသားထံꩻသာꩻသီအလောင်း အာဏာႏဗွေႏသမဲင်ꩻနဝ်ꩻသွူ။ ကွပ်မိဉ်ႏထွာငါပြုသာသနာႏမင်ꩻ ရေꩻရွယ်ႏချက်နုဲင်းနဝ်ꩻတဲင် နေဝင်းတဲႏချို မဟာဝိဇယစေတီ သန်းရွှေတဲႏချို ဥပ္ပါဒတန္တိစေတီ ယိုခါ မင်းအောင်လှိုင်တဲႏချိုဖျင် မရဝိဇယစေတီ တဲႏချိုလွေꩻလွꩻနဝ်ꩻသွူ။ မိဉ်ႏတဲႏချို ကိုးကွယ်လွေꩻနုဲင်းယိုနဝ်ꩻ ဖေႏကထွာသေဖရာꩻတကာႏရိုꩻလဲ့ တထွာတဝ်းဖရာꩻတကာႏ ထွာတေားဒျာႏမာꩻသီခမ်းသားထီသား မာꩻသီလိုꩻသားနဝ်ꩻသွူ။ သမဲင်ꩻကို ကအဝ်ႏကုဲင်စဲင်းဒါႏ ခမ်းသားအမျာသီးသရာႏကို ကအဝ်ႏတွင်ꩻစဲင်းဒါႏနဝ်ꩻ အာဏာႏဗွေႏသီး ကမာꩻသီလိုꩻသမဲင်ꩻယို အဝ်ႏကုဲင်သေချာႏစွဉ်ႏနဝ်ꩻသွူ။ ဘာသာရေꩻယို ဝွေꩻသီးအသုင်ꩻပြုအီဒျာႏ နဲင်ႏငံႏရေꩻပရိယဲႏတာႏ ဝွေꩻသီးမာꩻကလိင်းကလဲ့အီဒျာႏ ခမ်းသားသီးမဲ့နားတာႏ ဝွေꩻသီးနဲင်ႏငံႏရေꩻထာꩻယွုမ်းအံႏ ကိင်ꩻသေကိင်ꩻလဲ့တာႏ ခေအီဒျာႏယတ္တရာႏဖုံႏ စစွဉ်ႏမာꩻလွေꩻအီဒျာႏနုဲင်းနဝ်ꩻသွူ။ ပွိုင်းဝွို့တွမ်ႏဘာသာရေꩻအလောင်း ဝွေꩻသီးထာꩻယွုမ်းအံႏမဲဉ် အဝ်ႏနေဟောင်းမိဉ်ႏထွားနဝ်ꩻ ဝွေꩻသီးကသိမ်ꩻလန်အာဏာႏအခိတွိုင်ꩻကို လိုꩻကျောင်ꩻဗွေႏသံဃာႏသီးအလောင်း ဝွေꩻသီးခꩻသီ လဲ့မေႏနုဲင်းဗုံး တွဲနက်အွဉ်ႏခမ်းထောင်ဖုံႏယို နေဝင်းစိုး သန်းရွှေစိုးတွမ်ႏ ယိုခါ မင်းအောင်လှိုင်စိုး အဝ်ႏမာꩻလွဉ်စွုမ်ႏဖြာꩻဖြာꩻနဝ်ꩻသွူ။ နဝ်ꩻလွုမ်ꩻတကာႏတဝ်း ဝွေꩻသီးအကျိုꩻစီꩻပွာꩻကလꩻနွောင်ꩻအီဒါႏဒေသ နုဲင်းသကဲင်းတွိုင်ꩻဖဲ့ꩻ လက်ပံတောင်းကောင်ဖဲ့ꩻဖုံႏ နီပအိုဝ်ႏဒေသကထွာဒါႏ တောင်ႏကီꩻဆလကွဉ် ပိဉ်းပဲက်စက်ရုံဒေသဖုံႏယို ပွိုင်းလဲင်ႏကအဝ်ႏလွဉ်လဲဉ်းဒါႏ ဖရာꩻစေတီဗွေႏဗွန်ကျောင်ꩻဖုံႏယို ဝွေꩻသီးထွားဝွေꩻသီးအကျိုꩻစီꩻပွာꩻတဗာႏလွုမ်ꩻတဲင် ဝွေꩻသီးယားကုဲင်ထိုꩻဖုံႏ အဝ်ႏအာတန်နဝ်ꩻသွူ။ စဲ့ꩻကောင်သီဥက္ကဋ္ဌ မင်းအောင်လှိုင်စိုး သိမ်ꩻအာဏာႏလꩻ 2 နေင်ႏလွိုအတွင်ꩻ ခမ်းထီတဖြုံႏလွုမ်ꩻအကိုယို ခွုမ်စူခြိုင်းပဋိပက္ခတွမ်ႏ ဆောမ်ꩻမာꩻသီလိုꩻယိင်းလွိုင်ꩻလွဉ်အာနဝ်ꩻသွူ။ ကူညီစွဲကမ်းနဲင်ႏငံႏရေꩻအလꩻ အဝ်ႏခမ်းချွတ်သားအစွိုꩻ AAPP ထေꩻပြန်ချက်အလꩻ 2 နေင်ႏလွိုအတွင်ꩻကိုယို ခမ်းသားထံꩻသာꩻကသီထိုꩻနဝ်ꩻ အဝ်ႏအဖြာꩻခြွဉ်းပေါင်ꩻ 4000 ရပ်လဲဉ်းနဝ်ꩻသွူ။ ခွန်စံအောင် တောင်ႏကီꩻ။ ဗွေႏဖေႏနာ ဗွေႏဖေႏမဲမီဒီယာ ယမ်ထိုꩻတသင်ဗာႏပိုခွိုꩻနီနာအတာႏ ဗွေႏဖေႏမဲ ဗွေႏဖေႏနာ နီတာ ဗွေႏဖေႏနာ ဗွေႏဖေႏမဲမီဒီယာ ယမ်ထိုꩻတက်ဗာႏပိုပွာꩻနီနာအတာႏ။ ဝွေꩻမွိုးဖါသီးကသေထွိုက်သင်ဒါႏ သတင်ꩻထူꩻဖုံႏယို စွုမ်ႏနီꩻနီသွဉ်းသီး အဝ်ႏဒင်ႏလွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏပရိသတ်သီးဖုံႏယို နီသွဉ်းသီးခမ်းသားငဝ်းအနေႏ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏအကျံဉာဏ်ဖုံႏတရိုꩻတဝ်း မိဉ်ႏမဲဉ်ဖေႏသတင်ꩻဖုံႏတရိုꩻတဝ်း ဖေႏပသာလွဉ်နွောင်ꩻဒျာႏ ခမ်းသားငဝ်းပေ့ချ်ကိုနဝ်ꩻသွူ။ ထွူတကာႏတဝ်း ဖေႏပသာလွဉ်နွောင်ꩻပါဒျာႏ khamsarvoice@gmail.com ကိုအကျောင်ꩻ ဖေႏသေလွေꩻဗာႏသွူဩ။ ကေꩻဇူꩻတင်ႏငါႏသွူဩ။ မဲယိုကခေဗာႏ ကရီခါခွေတွမ်ႏနာ ဝွင်ကတိက်ညါတစူသက်လိုယိုနီခမ်းစာ ပေမဲပေနာပိုဖုံႏတအုံတအာ ခမ်းကူခမ်းနာဟဝ်ကုဲင်ခရာ သေထွာလိုတဝ်းခမ်းသားခွေတွမ်ႏနာ။